ຕ້ອງບອກວ່າໃນຍາມວິກฤດຄັບ ນ້ຳໃຈຈາກພີ່ນ້ອງຊາວລາວຄືສິ່ງທີ່ທຳໃຫ້ເຮົາຮູ້ວ່າເພື່ອນແທ້ມີຢູ່ຈິງຄັບ. ໝວຍ ສະນັນຍາ ວົງຄຳສອນ ຕົວແທນໜ່ວຍງານຊ່ວຍເຫຼືອແມ່ຍິງ ແລະ ເດັກນ້ອຍທີ່ດ້ອຍໂອກາດຈາກປະເທດລາວຄັບ ເປີດຮັບບໍລິຈາກຊື້ຂອງອຸປະໂພກບໍລິໂພກ ຊ່ວຍເຫຼືອຜູ້ປະສົບໄພນ້ຳຖ້ວມທີ່ຫາດໃຫຍ່ ປະເທດໄທຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງເບົາດອນສາວຕຸກອີກຄືເກົ່າເດີ. ມາມື້ນີ້ມາພໍ້ຢູ່ທີ່ເຮືອນຄົວເນາະພີ່ນ້ອງເນາະ. ເພິ່ງຈະພາກັນກິນເຂົ້າກິນນ້ຳແລ້ວພີ່ນ້ອງ. ເມນູຂອງມື້ນີ້ນັ້ນກໍຄືຜັດກະເພົາໝູສັບໄຂ່ດາວເນາະພີ່ນ້ອງເນາະ ເຊິ່ງເປັນເມນູອາຫານໄທທີ່ຊື່ນຊອບເນາະພີ່ນ້ອງເນາະ. ກິນຍາມໃດຄືຈັ່ງວ່າຖືກໃຈນຳນັ້ນເນາະພີ່ນ້ອງເນາະ. ຄືຕອນນີ້ຢູ່ທີ່ບ້ານຂອງສະຕຸກ ອາກາດກະເຢັນຄືເກົ່ານັ້ນແຫຼະພີ່ນ້ອງ ແຕ່ບໍ່ລົມເນາະພີ່ນ້ອງເນາະ. ອາກາດກະເຢັນໆ ແຕ່ວ່າລົມຄ່ອນຂ້າງນິ່ງເນາະພີ່ນ້ອງ. ມື້ນີ້ແຕ່ລະມື້ນະ ລົມນີ້ ໂອ້ໂຫ ພີ່ນ້ອງ ທັງລົມທັງໜາວເນາະພີ່ນ້ອງເນາະ. ອາບນ້ຳຈົນບໍ່ຢາກໄດ້ແຫຼະພີ່ນ້ອງ. ພາກັນມາມື້ນີ້ເນາະພີ່ນ້ອງເນາະ ທີ່ອາກາດເລີ່ມນິ່ງໆ ແຕ່ກະຍັງມີອາກາດທີ່ເຢັນໆຢູ່ເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສະຕຸກກະມີເລື່ອງລາວດີໆ ມີເລື່ອງລາວທີ່ດີໃຈ ແລ້ວກະມີຄວາມສຸກ ອີ່ມເອມໃຈເນາະພີ່ນ້ອງເນາະ. ຄືທີ່ຜ່ານມາພີ່ນ້ອງ ເຮົາກະໄດ້ເຫັນໆກັນເນາະພີ່ນ້ອງເນາະ ວ່າທາງພໍ່ແມ່ພີ່ນ້ອງຊາວໄທທີ່ຫາດໃຫຍ່ນະ ໄດ້ຮັບຄວາມເດືອດຮ້ອນຈາກໄພທຳມະຊາດເນາະພີ່ນ້ອງເນາະ ຄືເກີດໄພນ້ຳຖ້ວມເນາະພີ່ນ້ອງເນາະ. ເຊິ່ງແບບວ່າລະດັບນ້ຳກໍເພີ່ມຂຶ້ນໄປເລື້ອຍໆເນາະພີ່ນ້ອງ ຈົນມິດຫຼັງຄາເຮືອນພີ່ນ້ອງ ຈົນຂຶ້ນຮອດຕຶກຊັ້ນສອງຊັ້ນສາມແຫຼະພີ່ນ້ອງ. ເຮັດໃຫ້ພໍ່ແມ່ພີ່ນ້ອງຊາວໄທນະ ໄດ້ຮັບຄວາມເດືອດຮ້ອນຄ່ອນຂ້າງຫຼາຍເນາະພີ່ນ້ອງເນາະ. ຄືທຸກມື້ນີ້ກະນ້ຳກະເລີ່ມລົດລົງແລ້ວເນາະພີ່ນ້ອງເນາະ ແລ້ວກະພໍນ້ຳເລີ່ມລົດລົງກະຄືແບບວ່າແຮ່ງເຫັນຄວາມເສຍຫາຍຫຼາຍຂຶ້ນເນາະພີ່ນ້ອງເນາະ. ໄຫນຈະເປັນບ້ານເຮືອນ ໄຫນຈະເປັນລົດ ໄຫນຈະເປັນການສູນເສຍເນາະພີ່ນ້ອງ. ຄືແບບວ່າສະຕຸກເຫັນແລ້ວ ສະຕຸກກະຂໍສະແດງຄວາມເສຍໃຈນຳພໍ່ແມ່ພີ່ນ້ອງເນາະພີ່ນ້ອງເນາະ. ຂໍສະແດງຄວາມເສຍໃຈນຳຜູ້ທີ່ສູນເສຍເນາະພີ່ນ້ອງເນາະ. ຈັ່ງໃດສະຕຸກກະຂໍໃຫ້ພໍ່ແມ່ພີ່ນ້ອງນະສູ້ໆເນາະພີ່ນ້ອງ. ຈັ່ງໃດສະຕຸກກະເປັນກຳລັງໃຈໃຫ້ຢູ່ຕະຫຼອດເວລາເນາະພີ່ນ້ອງເນາະ. ຄືສະຕຸກເອງນະ ຈະມາເວົ້າເຖິງນ້ຳໃຈເນາະພີ່ນ້ອງເນາະ ນ້ຳໃຈຂອງຄົນໄທທີ່ມີຕໍ່ຄົນລາວນີ້ຫຼາຍໆເລື່ອງ ຫຼາຍໆເລື່ອງລາວເນາະພີ່ນ້ອງເນາະ. ຄືທີ່ຜ່ານມາ ທາງພໍ່ແມ່ພີ່ນ້ອງຊາວໄທນັ້ນໄດ້ຊ່ວຍເຫຼືອທາງຄົນລາວນີ້ຫຼາຍໆຢ່າງເນາະພີ່ນ້ອງເນາະ. ໃນຄົນລາວຈະໄດ້ໄປທຳມາຫາກິນຢູ່ທີ່ປະເທດໄທເນາະພີ່ນ້ອງເນາະ ຄືແບບວ່າທາງຄົນລາວນະໄດ້ຮັບ ແບບວ່າເປັນຝ່າຍຮັບຢູ່ຕະຫຼອດເວລາເນາະພີ່ນ້ອງເນາະ ຈົນເກີດເລື່ອງສະຖານະການທີ່ຮ້າຍແຮງຕໍ່ປະເທດໄທຢູ່ໃນຕອນນີ້ ຄືເກີດໄພນ້ຳຖ້ວມເນາະພີ່ນ້ອງເນາະ ຈົນແບບວ່າເຮັດໃຫ້ຄົນທົ່ວໂລກ ເຮັດໃຫ້ທາງຄົນໄທນະໄດ້ເຫັນນ້ຳໃຈຂອງຄົນລາວເນາະພີ່ນ້ອງເນາະ. ສິ່ງທີ່ສະຕຸກຈະມາເວົ້າເຖິງນັ້ນກໍຄື ພໍທາງຄົນລາວນະໄດ້ຮັບຂ່າວທີ່ບໍ່ດີຢູ່ທີ່ທາງປະເທດໄທ ນັ້ນກໍຄືເກີດໄພນ້ຳຖ້ວມເນາະພີ່ນ້ອງເນາະ ເຮັດໃຫ້ທາງຄົນໄທ ຫຼືຄົນທົ່ວໂລກໄດ້ເຫັນເນາະພີ່ນ້ອງເນາະ ໄດ້ເຫັນນ້ຳໃຈຂອງລະຫວ່າງສອງປະເທດທີ່ມີຕໍ່ກັນເນາະພີ່ນ້ອງເນາະ. ນັ້ນກໍຄືນ້ຳໃຈຂອງຄົນລາວທີ່ມີຕໍ່ປະເທດໄທເນາະພີ່ນ້ອງເນາະ. ແບບວ່າທາງຄົນລາວນະພີ່ນ້ອງ ຄືແບບວ່າພາກັນຮ່ວມມືຮ່ວມໃຈກັນເນາະພີ່ນ້ອງເນາະ ພາກັນຮ່ວມມືຮ່ວມໃຈລະດົມເງິນເນາະພີ່ນ້ອງເນາະ. ຄືທາງທີມງານຂອງແມ່ຍິງລາວຊ່ວຍເຫຼືອເດັກນ້ອຍຜູ້ດ້ອຍໂອກາດເນາະພີ່ນ້ອງເນາະ ເພິ່ນກໍໄດ້ສົມທົບເງິນນະ ເພື່ອໄປຊ່ວຍເຫຼືອທາງພໍ່ແມ່ພີ່ນ້ອງຊາວໄທເນາະພີ່ນ້ອງເນາະ ເປັນຈຳນວນເງິນ 200 ລ້ານກີບເນາະພີ່ນ້ອງເນາະ. ຖ້າຫາກວ່າຄິດເປັນເງິນໄທກໍປະມານ 300,000 ເນາະພີ່ນ້ອງເນາະ. ເຊິ່ງສະຕຸກໄດ້ຍິນຂ່າວແບບນີ້ ສະຕຸກກໍດີໃຈເນາະພີ່ນ້ອງ ດີໃຈ ດີໃຈທີ່ທາງຄົນລາວນະໄດ້ມີໂອກາດຊ່ວຍຄົນໄທບ້າງເນາະພີ່ນ້ອງເນາະ. ຄືທີ່ຜ່ານມາກະເກີດເລື່ອງບໍ່ດີກ່ຽວກັບປະເທດລາວ ກໍມີແຕ່ທາງປະເທດໄທນີ້ແຫຼະພີ່ນ້ອງ ທີ່ຍື່ນມືເຂົ້າມາຊ່ວຍເປັນອັນດັບແລກເນາະພີ່ນ້ອງເນາະ. ແລ້ວພໍແບບວ່າສະຕຸກໄດ້ຍິນຂ່າວວ່າໄດ້ລະດົມເງິນກັນເພື່ອໄປຊ່ວຍເຫຼືອທາງພໍ່ແມ່ພີ່ນ້ອງຊາວໄທຢູ່ທີ່ຫາດໃຫຍ່ນະພີ່ນ້ອງ ສະຕຸກເປັນຄົນລາວ ສະຕຸກເຫັນແລ້ວສະຕຸກດີໃຈ ແລ້ວກະຮູ້ສຶກອີ່ມເອມຫົວໃຈເນາະພີ່ນ້ອງເນາະ ທີ່ທາງຄົນລາວເຮົານະໄດ້ຊ່ວຍທາງຄົນໄທບ້າງເນາະພີ່ນ້ອງເນາະ. ແລະມີທາງອ້າຍວິນ ວິນລຽມເນາະພີ່ນ້ອງເນາະ ເຊິ່ງເພິ່ນເອງກໍໄດ້ຊ່ວຍເຫຼືອທາງພໍ່ແມ່ພີ່ນ້ອງຊາວໄທນະ ເປັນເງິນຈຳນວນ 1 ລ້ານບາດເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ຄືແບບວ່າເຫັນແລ້ວສະຕຸກດີໃຈເນາະພີ່ນ້ອງເນາະ ດີໃຈ ດີໃຈທີ່ທາງຄົນລາວນັ້ນໄດ້ມີໂອກາດຊ່ວຍເຫຼືອທາງຄົນໄທບ້າງເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ຕ້ອງບອກວ່າໃນຍາມວິກฤດຄັບ ນ້ຳໃຈຈາກພີ່ນ້ອງຊາວລາວຄືສິ່ງທີ່ທຳໃຫ້ເຮົາຮູ້ວ່າເພື່ອນແທ້ມີຢູ່ຈິງຄັບ. ໝວຍ ສະນັນຍາ ວົງຄຳສອນ ຕົວແທນໜ່ວຍງານຊ່ວຍເຫຼືອແມ່ຍິງ ແລະ ເດັກນ້ອຍທີ່ດ້ອຍໂອກາດຈາກປະເທດລາວຄັບ ເປີດຮັບບໍລິຈາກຊື້ຂອງອຸປະໂພກບໍລິໂພກ ຊ່ວຍເຫຼືອຜູ້ປະສົບໄພນ້ຳຖ້ວມທີ່ຫາດໃຫຍ່ປະເທດໄທຄັບ. ລ່າສຸດມີຍອດບໍລິຈາກລາວ 200 ລ້ານກີບ ຫຼື ປະມານ 300,000 ບາດ. ເຜີຍຍາມບ້ານເມືອງວິກິດຕອນເຂື່ອນແຕກ ຄົນໄທຫຼັ່ງໄຫຼເຂົ້າມາຊ່ວຍ ແລ້ວຄາວນີ້ຈະໃຫ້ຄົນລາວນັ່ງມອງເສີຍໆ ໄມ່ຊ່ວຍອະໄລເລີຍໄດ້ຢ່າງໃດຄັບ. ຊຶ່ງພີ່ນ້ອງຊາວລາວນະຄັບ ໄດ້ຮ່ວມກັນລະດົມທຶນ ແລະ ສິ່ງຂອງບໍລິຈາກ ສົ່ງມາຊ່ວຍເຫຼືອປະຊາຊົນຊາວໄທທີ່ກຳລັງປະສົບອຸທົກກະໄພ ເປັນກຳລັງໃຈ ເປັນນ້ຳໃຈທີ່ຫຼັ່ງໄຫຼມາຈາກປະເທດເພື່ອນບ້ານຢ່າງຈິງໃຈ ແລະ ອົບອຸ່ນຄັບ. ຊຶ່ງສະຖານະການນ້ຳຖ້ວມທີ່ຫາດໃຫຍ່ຄັບ ແມ້ຕອນນີ້ລະດັບນ້ຳຈະລົດລົງບ້າງ ແຕ່ຫຼາຍຈຸດຍັງໜ້າເປັນຫ່ວງຄັບ. ໜ່ວຍກູ້ໄພຍັງຄົງທຳງານຢ່າງຕໍ່ເນື່ອງ ເພື່ອອົບພະຍົບຜູ້ປະສົບໄພ ໂດຍສະເພາະເດັກເລັກ, ຜູ້ສູງອາຍຸ ແລະ ຜູ້ປ່ວຍທີ່ຕ້ອງການຄວາມຊ່ວຍເຫຼືອເລັ່ງດ່ວນຄັບ. ທ່າມກາງຄວາມເດືອດຮ້ອນທີ່ເກີດຂຶ້ນຄັບ ນ້ຳໃຈຈາກພີ່ນ້ອງຊາວລາວທີ່ຮ່ວມສົ່ງກຳລັງໃຈ ແລະ ສິ່ງຂອງມາຊ່ວຍໃນຄັ້ງນີ້ ຄືພະລັງສຳຄັນນະຄັບ ທີ່ທຳໃຫ້ຜູ້ປະສົບໄພໃນຫາດໃຫຍ່ໄດ້ມີຄວາມຫວັງ ແລະ ກຳລັງໃຈໃນການສູ້ຕໍ່ໄປນະຄັບ. ຂໍຂອບຄຸນນະຄັບ ພີ່ນ້ອງ ສປປ ລາວ ຈາກຫົວໃຈຂອງຄົນໄທທຸກຄົນຄັບ. ກຳລັງເຮົາໄມ່ພໍ ກຳລັງ ກຳລັງຈະນອນທຸກຄົນ ມາເຫັນທັງໄລຟ໌ສົດທັງຄລິບນະຄັບ ຕອນນີ້ຄືນອນໄມ່ຫຼັບເລີຍ. ດຽວພຸ່ງນີ້ວິນໂອນໃຫ້ລ້ານໜຶ່ງນະຄັບ ພີ່ນ້ອງຊາວຫາດໃຫຍ່ທຸກຄົນ ວິນຂໍເປັນກຳລັງໃຈໃຫ້ນະຄັບ. ແລ້ວວິນທັກຫາພີ່ເປີ້ນ ໄມ່ຮູ້ວ່າພີ່ເປີ້ນຢູ່ຕົງໄຫນນະຄັບ ຕອນນີ້ຄືພີ່ເປີ້ນຍັງໄມ່ຕອບວິນ ແລ້ວດຽວວິນຈະກະຈັດກະຈາຍນະຄັບພີ່ ຊ່ວຍກັນເຕັມທີ່. ພີ່ນ້ອງຊາວຫາດໃຫຍ່ທຸກຄົນນະຄັບ ຄົນໄທທີ່ດູຢູ່ທຸກຄົນ ເປັນກຳລັງໃຈໃຫ້ກັບພີ່ນ້ອງຊາວຫາດໃຫຍ່ທຸກຄົນ ເປັນກຳລັງໃຈໃຫ້ນະຄັບທຸກຄົນ ເຮົາຈະຜ່ານວິກິດນີ້ໄປດ້ວຍກັນນະຄັບ. ຄືໜັກມາກທຸກຄົນ. ນີ້ພີ່ນ້ອງ ຄືແບບວ່າສາວຕຸກເຫັນຄລິບນີ້ແລ້ວພີ່ນ້ອງ ສາວຕຸກແບບວ່າຮູ້ສຶກດີໃຈ ແລ້ວກໍອີ່ມເອມຫົວໃຈເນາະພີ່ນ້ອງເນາະ. ດີໃຈທີ່ທາງຄົນລາວນະ ຊ່ວຍເຫຼືອທາງພໍ່ແມ່ພີ່ນ້ອງຊາວໄທເນາະພີ່ນ້ອງເນາະ. ເຊິ່ງແບບວ່າທາງພໍ່ແມ່ພີ່ນ້ອງຊາວໄທກໍເຊິ່ງໄດ້ຮັບຄວາມເດືອດຮ້ອນຈາກໄພທຳມະຊາດຄັ້ງນີ້ຂ້ອນຂ້າງຫຼາຍເນາະພີ່ນ້ອງເນາະ. ເຊິ່ງສາວຕຸກແບບວ່າ ພໍແບບວ່າສາວຕຸກເຊື່ອໄດ້ເລີຍວ່າທາງພໍ່ແມ່ພີ່ນ້ອງຊາວໄທ ພໍເພິ່ນໄດ້ຮັບຂ່າວນີ້ ໄດ້ຮັບຂ່າວວ່າທາງປະເທດລາວ ຫຼື ຄົນລາວນັ້ນໄດ້ໄປຊ່ວຍທາງພໍ່ແມ່ພີ່ນ້ອງຊາວໄທ ສາວຕຸກເຊື່ອໄດ້ເລີຍວ່າທາງພໍ່ແມ່ພີ່ນ້ອງຊາວໄທນະຈະດີໃຈເນາະພີ່ນ້ອງເນາະ. ດີໃຈທີ່ມີເພື່ອນບ້ານດີໆ ແລະ ກໍຄອຍເປັນກຳລັງໃຈໃຫ້ກັນຢູ່ແບບນີ້ເນາະພີ່ນ້ອງເນາະ. ເຊິ່ງແບບວ່າສາວຕຸກເຫັນຄວາມສຳພັນນີ້ແລ້ວນະພີ່ນ້ອງ ສາວຕຸກດີໃຈເນາະພີ່ນ້ອງເນາະ. ຢາກໃຫ້ຄວາມສຳພັນນີ້ນະຢູ່ໄປດົນໆເນາະພີ່ນ້ອງ. ຄືແບບວ່າສອງປະເທດເຮົາພີ່ນ້ອງອ້າຍນ້ອງເນາະພີ່ນ້ອງເນາະ ຄືແບບວ່າຕ່າງຄົນຕ່າງຊ່ວຍເຫຼືອເຊິ່ງກັນແລະກັນແບບນີ້ນະພີ່ນ້ອງ. ສາວຕຸກເຫັນແລ້ວສາວຕຸກດີໃຈເນາະພີ່ນ້ອງເນາະ. ສາວຕຸກເອງກໍຂໍເປັນກຳລັງໃຈໃຫ້ທາງພໍ່ແມ່ພີ່ນ້ອງຊາວໄທຢູ່ທີ່ຫາດໃຫຍ່ເນາະພີ່ນ້ອງເນາະ. ຂໍໃຫ້ທາງພໍ່ແມ່ພີ່ນ້ອງຊາວໄທສູ້ໆເນາະພີ່ນ້ອງເນາະ. ຂໍໃຫ້ພີ່ນ້ອງຊາວໄທນະສູ້ໆ ແລ້ວກະສາວຕຸກຢາກໃຫ້ພໍ່ແມ່ພີ່ນ້ອງຊາວໄທໄດ້ຮູ້ໄວ້ເນາະພີ່ນ້ອງເນາະ ວ່າທາງຄົນລາວນະຄອຍເປັນກຳລັງໃຈໃຫ້ທາງພໍ່ແມ່ພີ່ນ້ອງຊາວໄທຢູ່ຕະຫຼອດເວລາເນາະພີ່ນ້ອງເນາະ. ຂໍໃຫ້ພົ້ນຜ່ານເລື່ອງຮ້າຍໆແບບນີ້ ຂໍໃຫ້ພົ້ນຜ່ານວິກິດແບບນີ້ໄປໄດ້ໂດຍໄວເນາະພີ່ນ້ອງເນາະ. ສາວຕຸກເອງ ແລະ ທາງຄົນລາວທົ່ວປະເທດຂໍເປັນກຳລັງໃຈໃຫ້ຢູ່ຕະຫຼອດເວລາເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ, ສະຫວັດດີຄ່ະ.